ສຳບາຍດີພໍ່ແມ່ພີ່ນ້ອງ ສຳບາຍດີເອັຟຊີທຸກຄົນທ່ານເນາະ. ຝົນຕົກຮຳອີກແລ້ວພີ່ນ້ອງ ຕອນກ່ຽວກະຮຳ ມາຕອນປັ່ນກະຮຳພີ່ນ້ອງ ແມ່ນຊາດ. ລົດມາແຕ່ນາການພີ່ນ້ອງ ແມ່ນລົດບັສ ຮະ ມາຍັງ ເບິ່ງແດ່ພີ່ນ້ອງ ມືດຟ້າມືດຝົນນະ ມືດມາແລ້ວຕົກໂລດ ພິລຶກເລີຍ ຮະ ຄັກບໍ່? ຄ່ອຍເຂົ້າ ນັ້ນແຫຼະ ຂ້ອຍຈັ່ງບໍ່ຢາກໃຫ້ມັນຕົກເນົານະ ມັນຖືກຝົນແລ້ວມັນດຳໂລດເດ້ເຂົ້ານີ້ນະ. ບໍ່ເຕັມ ຊ່ຳນີ້ແນວໃດກໍໄດ້ ເພາະວ່າເຂົາເອົາ ເຂົາກໍເອົາຊ່ຳນີ້. ຕອນແກ່ກະຮຳ ຕອນມັດກະຮຳ ຕອນກ່ຽວກະຮຳ ພິລຶກອີ່ຫຼີຝົນພີ່ນ້ອງ. ເຂົ້ານາພໍດີແທັກ ປີນີ້ເຈີຝົນເລີຍ. ໄວໄດ໋ເຂົ້າ ມີແຕ່ ບໍ່ ເຂົ້າກະເຂົ້ານັ້ນແຫຼະ ມີແຕ່ໝາກ ແຕ່ໝາກເລີຍ ໝາກເຂົ້າ. ລໍລຸ້ນວ່າຊິໄດ້ຈັກສອບເນາະ ເຂົ້າຝົນຮຳ. ນີ້ມາຮັບນຳໝໍນະນີ້. ແຫ້ງຢູ່ແຕ່ວ່າ ບໍ່ເອົາອອກຕິຊະ. ລຽບຮ້ອຍພີ່ນ້ອງ ໂອ້ຍ ເຂົ້າແຊ່ນ້ຳເປກໆ ບາດນີ້ ຝົນບັກແຮງໜຶ່ງພີ່ນ້ອງ ໂອ້ ກິນເຂົ້າບູດເຂົ້າເນົ່າແລ້ວປີນີ້ ປຽກເບິດ ປຽກແຕ່ຕອນນັ້ນກ່ຽວກໍພໍແຮງ ປຽກຕອນມັດອີກ ມາປຽກຕອນປັ່ນອີກ ໂອ້ຍ ປີນີ້ຈົນແມ່ນຊາດ ໂອ້ ນ້ຳຈົນໄຫຼຕະຄອງພຸ້ນເດີພີ່ນ້ອງ ນ້ຳໄຫຼທາງພຸ້ນນະ. ບໍ່ໄດ້ຄ່ອຍເດີພີ່ນ້ອງເອີຍ ສົມເພິ່ນວ່າຝົນຊິມາອີ່ຫຼີເດີ ວັນທີ 28 ຮອດວັນທີ 30. ລຽບຮ້ອຍ ໝົດ ໝົດຖົງເລີຍພີ່ນ້ອງ ເຮົາກໍປັ່ນໄດ້ 20 ກະສອບ. ລົດກໍຄາເທິງເທິງຢູ່ ປັ່ນຕໍ່ບໍ່ໄດ້ ຝົນມາຢ່າງໜັກ ໜີຝົນກໍບໍ່ທັນ. ເພີກ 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 ຈັກຊິສີຕໍ່ໄດ້ຫຼືບໍ່ນີ້. ຖ້າຖາມເບິ່ງເຈົ້າຂອງລົດກ່ອນ ເຂົາຊິປັ່ນໄດ້ຫຼືບໍ່. ໃຫ້ສີແລ້ວກ່ອນກະບໍ່ ໃຫ້ປັ່ນແລ້ວກ່ອນກະບໍ່ ນຳມາແລ້ວ ໂອ້ຍ ກໍຄືວ່າແລ້ວ ເຮົາແຕ່ງບໍ່ໄດ້ເປັນ ຝົນກໍໄດ້ ບໍ່ໄດ້ແຕ່ງວ່າຢຸດເດີ ຢ່າຕົກ ຟ້າວຕົກເດີ ບັດດຳຕົກເດີ ເຮົາແຕ່ງບໍ່ໄດ້. ຊອນ ຊອນ ມາແມ ຝົນມາ ຝົນຕົກກໍຍັງຊິອອກແລ້ວ. ແຮງໜັກມາພີ່ນ້ອງເອີຍ ໂອ້ຍ ນ້ຳໄຫຼທົ່ວທີບເລີຍພຸ້ນ. ພໍຢາກຮ້ອງຢາກໄຫ້ພຸ້ນເດີພີ່ນ້ອງ ບາດນີ້. ປ້າ ມັນບໍ່ໄດ້ຄ່ອຍຕົກກ້າໄດ້ເລີຍຂະໜາດນີ້ ສ່ຳຍາມນາ. ຝາກເປັນແຮງເຊຍແຮງໃຈໃຫ້ພໍ່ດີແທັກເດີພີ່ນ້ອງ. ເຂົ້າມາເບິ່ງມາຊົມກໍຝາກກົດໄລ້ ກົດແຊ ກົດຕິດຕາມ ເພື່ອເປັນກຳລັງໃຈແດ່ເນາະ. ໝົດຄຳຊິເວົ້າ ເຮົາກັບແມ່ດີແທັກ. ຕາກເຂົ້າບໍ່ໃຫ້ເວົ້າອີກ. ມັນຕົກແຕ່ນີ້ຫາຄ່ຳຫາມືດນີ້ກໍຈັກ ພຸ້ນ ນ້ຳໄຫຼທີບພຸ້ນ. ທີມງານນັ້ນ ລົດປັ່ນເຂົ້າ ຂຶ້ນປັ່ນກິນເຂົ້າແລ້ວພີ່ນ້ອງ ຄືເພິ່ນບໍ່ທັນໄດ້ກິນເຂົ້າທ່ຽງວ່າຊັ້ນ. ເພີກ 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 ຢຸດ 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 ຂ້ານ້ອຍຍອມແລ້ວເດີ. ຂ້ານ້ອຍບໍ່ໄຫວແລ້ວ ເຂົ້ານານະ. ເຂົ້າຂ້ານ້ອຍຊິອອກງອກ ຂ້ານ້ອຍຍອມແລ້ວ. ສຳບາຍດີພີ່ນ້ອງ ອັນນີ້ຫຼົບຢູ່ໃນອັນກະເທີບລົດໃນຫຼັງຖຽງນີ້ພີ່ນ້ອງ. ພໍຊິໃຫ້ປັ່ນແລ້ວເນາະ ໃສ່ກະສອບ ກໍພໍໄດ້ປົກໃນກະສອບ ກໍຍັງໄຄຢູ່ເດ້. ອັນນີ້ຖືວ່າປົກໝົດທັງກ່ອງທັງຫຍັງ ໂອ້ຍ ຖ້າວ່າມີແຕ່ກະສອບເຮົາກໍເອົາຜ້າຕັ່ງສອງຜືນມາປົກກໍໄດ້ພີ່ນ້ອງ. ອັນນີ້ມັນ ເຮົາກໍໄດ້ 20 ສອບ ມັນເລີຍກ່ອງບັກໃຫຍ່ ປົກກໍຍາກ. ກໍຜ້າຕັ່ງຫາ ຜູ້ໄດ້ສີ່ຫ້າຜືນມາປົກ. ແລ່ນຕອດເລີຍເດີພີ່ນ້ອງ ແວບແລ້ວ. ໂອ້ຍ ຢາກໄຫ້ຢາກຮ້ອງເດີບາດນີ້. ໂອ້ ພີ່ນ້ອງເອີຍ ຕາກເຂົ້າກິນເຂົ້າ ຄົນຫັ້ນ ເອົາໄປເຂົ້າຂາວເຂົ້າຫອມຊ້ຳ. ເບິ່ງແນ່ນ້ຳພີ່ນ້ອງ ຄວາມແຮງຝົນນະ ນ້ຳໄຫຼຕະຄອງເຕັມໝົດນະ. ໂອ້ ໂອ້ ຝົນນັ້ນ ນ້ຳຊິແກ່ງເດືອນ 12 ແລ້ວຂະໜາດນີ້ນະ ນ້ອງເອີຍ.